ສຳບາຍດີພີ່ນ້ອງ FC ທຸກຄົນທຸກທ່ານພີ່ນ້ອງ ພໍ້ກັນຍາມເຊົ້າໆເນາະ. ຕື່ນເຊົ້າມາກໍລົງປ່ອຍງົວ ເອົາເຟືອງໃຫ້ພີ່ນ້ອງ ຊີວິດປະຈຳວັນ ພວກງົວເຮົາ ກິນເຟືອງຢູ່ນະພີ່ນ້ອງ ຊອມນຳເດີ ຢ່າມັນເຂົ້າສວນ. ແລ້ວກະແມ່ດີແທັກໃຫ້ເອົາເຂົ້າໂພດຕົ້ມລົງວັດພີ່ນ້ອງເດ້ ລົງຖວາຍຍາພໍ່ເນາະ ເຮົາຕົ້ມຮຽບຮ້ອຍແລ້ວ ຫຼວງພໍ່ຢູ່ວັດ ມີຢູ່ສອງ ສີ່ ຫົກ ແປດ 10 ກວ່າໜ່ວຍພີ່ນ້ອງ ແຕ່ຂອງນາງຄຳຍັງບໍ່ທັນມາ ທັນໄດ້ໄປສົ່ງ. ແລ້ວເຮົາກໍຊິໄປທຸລະເລີຍພີ່ນ້ອງ ຢູ່ໃນບ້ານ. ເຂົາໂທມາ ລົງຈັງຫັນ ມື້ອື່ນຊຸມເຮົາຖືກຈັງຫັນນະ. ດຽວຊິເອົາອັນໝາກກະໂພດໄປຖວາຍຫຼວງພໍ່ກ່ອນພີ່ນ້ອງ. ບໍ່ ລາວຢູ່ປາກຊ່ອງພຸ້ນ ລາວໂທມາບອກ. ແຕ່ນາເມືອວັດກໍໄກເຕີບພີ່ນ້ອງ. ຂີ່ລົດຈັກເມືອພີ່ນ້ອງ. ພໍດີອັນໜ່ວຍພໍ່ບ້ານປັ່ນລົງຈັງຫັນເນາະ ເພາະວ່າບ້ານເຮົາມັນຊິລົງຈັງຫັນຄ້ຳເປັນໜ່ວຍເດ້. ໜ່ວຍໜຶ່ງຊິມີຢູ່ 67 ຫຼືວ່າ 14 15 ຄົນ 15 ເຮືອນ. ຂອບຄຸນຜູ້ໃຫຍ່ໃຈດີເດີ ທີ່ອຸດໜູນໝາກກະໂພດ. ຂອບຄຸນທຸກຄົນທີ່ເຂົ້າມາເບິ່ງມາຊົມພີ່ນ້ອງ FC ທຸກຄົນທຸກທ່ານ. ມາຮອດວັດແລ້ວພີ່ນ້ອງ. ແມ່ອອກຍັງບໍ່ທັນລົງມາຈັງຫັນເນາະ ເພາະວ່າຍັງເຊົ້າຢູ່ພີ່ນ້ອງ. ຜູ້ແຕ້ມລີງແຕ້ມຫຍັງນີ້ກະ ຜູ້ໃສ່ລາຍ. ໂອ້ ຊ່າງໃສ່ລາຍ ລາຍຫົວແຈກພີ່ນ້ອງ ແອວ. ໂອ້ ຄັກໆໆໆ ງາມແລ້ວ. ມາຮອດຖຽງແລ້ວພີ່ນ້ອງ ບາດນີ້ ຫຼັງຈາກອອກແຕ່ເຮືອນ ອອກແຕ່ເຊົ້າເນາະ ເອົາເຂົ້າໂພດຕົ້ມໄປຖວາຍຫຼວງພໍ່ ແລ້ວກໍໄປວຽກເຮົາ ວຽກເຮົາບໍ່ໄດ້ຖ່າຍຄລິບຊ້ຳຕອນຖວາຍນະເນາະ. ຖ່າຍເຮີ້ຍ. ຫຶ? ເຮົາບໍ່ຖ່າຍຈົນຈະໄປວຽກ. ໂອ້ຍ ຂ້ອຍຊິໄປກະຖ່າຍ ໄປຈັບຄົນພີ່ນ້ອງເອີຍ ຂໍອະນຸຍາດເດີ ຕຳຫຼວດບ້ານອັນນີ້. ສະບາຍດີພີ່ນ້ອງ. ມາຮອດເຮືອນແມ່ດີແທັກ ໄປລັກໝາກອັນນີ້ອອກມາເຮົາ ໝາກລະມຸດ. ນີ້ໝາກມ່ວງຍັດໂບກ. ນີ້ໝາກມ່ວງຍັດໂບກພີ່ນ້ອງ ກຳລັງເລີ່ມສຸກ ຈາກຕົ້ນເຮົາສົດໆເລີຍເດີ ລົມພັດມັນລົງວານ. ແມ່ດີແທັກກຳລັງໃສ່ຈີລໍ ແມງຈີລໍພີ່ນ້ອງ. ທອດປາທູກິນເຊົ້າກັບຊິຂົ້ວຈີລໍ. ຊິກິນສອງເຖົ້າເລີຍພີ່ນ້ອງ ງອມແງມ ງອມແງມມື້ນີ້. ລູກບໍ່ຢູ່ ໄປໂຮງຮຽນລະ ລູກຊາຍລູກສາວກົກກໍບໍ່ໄດ້ທັນລົງມາ. ມື້ອື່ນຜູ້ບໍ່ຈັກ ມື້ຮື ຍາຍ ຍາຍ ຢູ່ນຳໄຮ່ນຳນາພີ່ນ້ອງ ຢູ່ນຳຮົ້ວນຳສວນ ຢູ່ບ້ານໂຄກໜອງນາ ຄວາມສຸກ ຢູ່ນຳໄຮ່ນຳນານັ້ນແຫຼະພີ່ນ້ອງ ຢູ່ນຳເປັດນຳໄກ່ນຳງົວນຳສັດລ້ຽງ. ເຂົາມາເອົາໝົດແລ້ວບໍ່ ໝາກກະໂພດ? ຮຽບຮ້ອຍ ຍັງແຕ່ໃນສວນເຕັມທີ່ ໂຕເກັບນຳວານນີ້ນະ ຮຽບຮ້ອຍແລ້ວ. ຝາກອຸດໜູນແດ່ເດີພີ່ນ້ອງ FC ທຸກຄົນ ຜູ້ລະ 5 ລະ 10 ພໍໄດ້ຄ່າເຫື່ອຄ່າແຮງ ພໍໄດ້ຄ່າສົ່ງລູກໄປໂຮງຮຽນ ໄດ້ຄ່າສົ່ງລູກຮຽນ ຄອບຄົວ. ເຈ້ຕວນກໍໄປເອົາອັນນັ້ນ ກໍໄປເອົາຖ່ານນຳເຈ້ຕອດ. ສະຫວັດດີຄັບ ສະຫວັດດີຄັບ. ບໍ່ທັນລົງຄລິບເບິດມື້ພີ່ນ້ອງເອີຍ. ຫຼານໃພ້ພັດມາພັດ ຍ່າໃຫ້ໄປຫາສັບໜໍ່ໄມ້ແຖວກໍເຮົານີ້ ມາແກງເຮົາຢາກພີ່ນ້ອງ. ຖ້າເຈ້ດຳວ່າຊັ້ນ ໂອ້ຍ ຖ້າບໍ່ຖ້າຄົນໄປເນາະ. ໜໍ່ໄມ້ຈາກກໍສົດໆເລີຍ ແມ່ນ້ອງແທນໄປສັບມາ. ສະບາຍດີປ້າລຸງ. ຊິກິນກັບເຂົ້າສວຍ. ຜູ້ໃດມາຫ່ວງພຸ້ນນະ. ໃສ່ຫາມນົກເດ້ ປາແມ່ນົກນະ ໃນຕູ້ນະ. ມັນນອນແຕ່ເຫິງແຫຼະ. ຫື? ບໍ່ມີ ບໍ່ໄດ້ກິນ ບໍ່ມີແຫຼະ ໃຜເອົາໄປຊະ? ບໍ່ຮູ້. ບືນລູກຊາຍລົງມາພີ່ນ້ອງ ລູກສະໃພ້ຊິເຮັດກ້ວຍ ກ້ວຍສາບໃຫ້ກິນ. ຊຸມເຮົາໄປທຸລະຢູ່ວານນີ້ ແວ່ໃນຫັ້ນແລ້ວ ຫາກບໍ່ໄດ້ເຂົ້າໄປເຮືອນເຂົາ. ແມ່ອາແພດເຫັນຢູ່ຊະ? ເຫັນ ມັນເຫັນ ມັນກໍໂທຖາມແມ່ມັນ ຊຸມເຈົ້າໄປຫຍັງວ່າຊັ້ນ. ປ້າ ບໍ່ຄິດວ່າຊິມີໃຫຍ່ປານນີ້ເນາະ. ໂຕນີ້ຍັງວ່າເຫັນຈຸນີ້ຕິ ມັນຫາກໍອອກ ມັນກໍອອກ. ໂອເຄ ຖ້າແກງລະແກງສອງອັນສາມອັນກໍເຫຼືອເຟືອແລ້ວ. ຄັນຊ່ຳນີ້ເນາະ. ນີ້ ກໍເອົາໂຕຕາຍໄປປີ້ງໄປ. ເອີ ເອົາຫຍັງອັນນີ້ ໄປພໍ່ເຈົ້າໄປ ເອົາໄປພໍ່ເຈົ້າປີ້ງໄປ. ນ້ອງແທນ ໂອ້ຍ ອ້າຍແມງມຸມ ເອົາມາ ມາ ມາຫ້ອງທອງມາ. 3 ພັນ 10 ພັນພຸ້ນນະ. ກະໂພດກະປິດວານນີ້ພີ່ນ້ອງ. ກະໂພດເຮົາຕົ້ມມື້ວານນີ້ນະ. ອັນນີ້ແມ່ນ້ອງແທນກັບພໍ່ນ້ອງແທນເອົາມາ ເອົາມາແຕ່ໃສເກາະ? ນາລຸງຮັກ ນາພໍ່ນ້ອງມອດ. ຫາມແກະ ແກະ ແກະ ປູຊິກິນ. ແກະນະ ແກະປູກິນແດ່ ແກະເບິ່ງດູ. ມັກແທ້ໃດ໋. ຫື? ມັກແທ້ໃດ໋. ບໍ່ເປັນ. ບັດໄດ້ໄປນຳ ກູຄືຢາກກິນອັນນັ້ນກິນອັນນີ້. ໂອ້ຍ ແກະບໍ່ເປັນ. ເຮົາຊິໄປຊື້ໝໍ້ຊື້ແຫກ ຈັກໜ້ອຍພັດລົງອີກແຫຼະ. ວ່າມາບໍ່ມີຮອດອັນພາເຂົ້າພານ້ຳວ່າຊັ້ນ. ຢາກຢູ່ໃສລະແມ່ນໄປວ່າຊັ້ນ. ຢາກຢູ່ ແມ່ນບໍ່ແທນ? ຢາກຢູ່ໃສກະແວ່ຢູ່ຫັ້ນ. ເຈົ້າພໍ່ສວຍຈັ່ງມານີ້ໄດ໋ ຄືຢາກແມ່ນບໍ່? ຮະ? ເອົາໃຫ້ດ້ວຍ ພຸ້ນໄດ໋. ອັນນີ້ເອົາໃຫ້ຖ້ວຍແດ່ ໝາກນຸ່ມນີ້. ໃຊ່ເອີ. ເອົາມີຖ້ວຍຢູ່. ຫື? ມີຖ້ວຍ. ເພິ່ນຂຶ້ນມາ ເພິ່ນກໍບໍ່ທັນມີ ບໍ່ທັນໄດ້ ມີໝໍ້ມີຄົວພີ່ນ້ອງ. ຂຶ້ນມາດ້າມລະທິດສອງທິດແລ້ວ ກໍເລີຍບໍ່ໄດ້ອັນນັ້ນເລີຍ ເພາະວ່າຖ້າຂຶ້ນມາຢູ່ເລີຍຍັງ ເພາະວ່າອັນນີ້ຂຶ້ນມາດ້າມລະທິດສອງທິດກໍພໍດີກະເທີນ ກໍເລີຍບໍ່ໄດ້ຊື້ ກໍເລີຍບໍ່ໄດ້ອີຫຍັງເລີຍ. ທາງເບິ່ງອີກ 2-3 ປີ ບາດນີ້ຄືຊິຂຶ້ນມາ. ໂອ້ ໄປ 2-3 ປີວ່າຊັ້ນ. 2-3 ປີພຸ້ນແຫຼະ ໄດ້ຫຍັງເບິດຈັ່ງຊິຂຶ້ນມາບາດນີ້. ມາຫຳເລີຍຫຳ. ຈັກພໍ່ເພິ່ນຊິເອົາລົງຄືເກົ່າ ເອົາລົງໄປພຸ້ນກະເຂົ້າໂຮງຮຽນຢູ່ພຸ້ນແຫຼະບາດນີ້. ວານເພິ່ນເຫັນໂຮງຮຽນ ໂຮງຮຽນເພິ່ນວ່າ ເຂົ້າໂຮງຮຽນ ໂຮງຮຽນ. ບາດປູ່ວ່າໄປບໍ່? ຫື ບໍ່ມີຊຸດນັກຮຽນເພິ່ນວ່າ. ໂອ້. ຊິພໍແກງຢູ່ບໍ່ ສອງໜໍ່? ກໍເລີຍວ່າ ໂອ້ ເອົາ ອົາລົງນຳຄືເກົ່າ. ທາງພຸ້ນກະເຈ້ເພິ່ນກະຖາມຢູ່ ເພິ່ນວ່າຊິເອົານ້ອງແທນລົງນຳອີກບໍ່ ເພິ່ນວ່າ. ແຂ່ງໜັກກວ່າບັກແທນ ກໍດຽວນີ້ໂທລະສັບມັນກໍອັນນັ້ນດອກ ບັກແທນ. ມື້ນະຫຸງເຂົ້າ ກູເທເຂົ້າເຈົ້າລົງ ເພິ່ນວ່າຫຸງເຂົ້າ ອີຫຍັງ ອີຫຍັງ ເທເຂົ້າເຈົ້າລົງໃນນີ້ ກູວ່າໝໍ້ຫຸງເຂົ້າ. ໃສ່ຜັກຂະ ຈັກໄວ້ຜັກຂະຫຍ້າວ່າມີຢູ່ ໃນຄຸກນະ. ພໍ່ກິນເຂົ້າກັບຫຍັງເລີຍ? ບໍ່ອຶດນະ ປາໝົກປາແດກ. ໄປແມ່ ຫາຂຶ້ນກິນເຂົ້າໃຫ້ພໍ່ນະ. ບໍ່ ເບິດເທົ່ານັ້ນກໍໄດ້ກິນເຂົ້າເລີຍ.